ሰላመትና ትከበቶ ትረይም ወቅሩብ ደቀኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር ቀደም እግልኩም። ሰልፍ ህዬ ለዐባይ አርእሱም። 137 ምዋጥኒን እብ ኮሮና ቫይረስ ጽቡጣም ክም ጸንሐው ተአከደ። አምር መሓብር ሐምለ ወፍረታት እግል ወቀሎት ልትቀደም። እት ሮብሮብያ ሕማም ጥጋዕ እብ 76 ምእታይት ክም ነቅሳ ትሸርሐ። ዲብ ናይጄርያ ነዓር ቀባይል እት አዳም ከሳር ብዝሕት ለጀሬ። ኢራን እትፋቅ በርናምጅ ኒውክሌር ክም በዲሩ እግል ልሄርር ጠልብ። ትርክ እታ ወዴቱ ህጁም ሸቃለ ኩርድስታን ክምሰል ትቀተለው ተሐበረ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም 15 ፌብርዋሪ ዲብ መራክዝ ክልኩል ወሐማይም ለልትረአው ዲብ ቁረፍ አቃሊም ግብለት ምግብ፣ ዐንሰባ ወቅብለት በሐር ቀያሕ እብ ለገብአ ናይ ላቦራቶሪ ፍሑሳት፣ 137 ምዋጥኒን እብ ኮሮና ቫይረስ ጽቡጣም ክምሰል ጸንሐው ተአከደ። ምን እሎም 98 ዲብ መራክዝ ክልኩል አቅሊም ግብለት በህለት፣ 38 ዲብ መንደፈራ፣ 37 ዲብ ዐዲ ኳላ፣ 10 ዲብ ማይምኔ፣ ሰቡዕ ዲብ ሰንዓፌ፣ ሰለስ ዲብ እንዳ ገርግስ፣ ክልኦት ህዬ ዲብ ድባርዋ ምነ ክልኩላም ለጸንሐው ቶም። እምበል እሊማ፣ ዲብ መራክዝ ክልኩል አስመረ አቅሊም ምግብ 16፣ ምነ ሐማይም ለልትረአው ዲብ ቁረፍ ህዬ 13፣ ዲብ መራክዝ ክልኩል ከረን አቅሊም ዐንሰበ 18፣ ክምሰልሁመ ዲብ መራክዝ ክልኩል ባጽዕ አቅሊም ቅብለት በሐር ቀያሕ ኦሮት እብለ ቫይረስ ክምሰል ጸንሐቶም ተአከደ። እሊ ክእነ እንዴ እንቱ፣ ዲብ እስብዳልያት መርዓየት ዓፍየት ገብእ እግሎም ለዐለት 78 ምን አቅሊም ግብለት፣ ሰለስ ዲብ አቅሊም ምግብ፣ ሐምስ ዲብ አቅሊም ዐንሰበ፣ እብ ዓመት 86 ምዋጥኒን እንዴ ሐየው አስክ መሳክቦም ሳርሐው። ወእብሊ እት ኤረትርያ እብ ዓመት ዕልብ ናይለ እብ ኮሮና ቫይረስ ለትጸበጠው ምዋጥኒን አስክ ዮም 2566 ዲብ በጽሕ፣ 1914 ምን እሎም እንዴ ሐየው ለትሳርሐው ዲብ ገብኦ፣ ሰቡዕ እብ ሞት ለትፈንተው፣ 645 ልሳዕ ዲብ እስብዳልያት ሐንቲ መርዓየት ዓፍየት ለህለው ቶም። ውዛረት ዓፍየት፣ 15 ፌብርዋሪ ሰነት 2021። እት ሮብሮብያ ሙዴርየት ፎሮ ሽቁይ ለሀላ መርከዝ ዓፍየት እባ ወድዩ ለጸንሐ ወራታት ጋብሆት ወሳርዮት አምራድ ዛሂረት መጸባጥ እብ ሕማም ጥጋዕ ሰነት 2020 ምስላ ቀደሚሃ ለዐለት ነቅስ ክምሰል ሀላ ተአመረ። ለለከስስ ተቅሪር ብና ምን አድም አቡ ሐሪሽ። እት ሮብሮብያ ምዴርየት ፎሮ ሽቁይ ለሀለ መርከዝ ዓፍየት እበ ወድዩ ለጸንሐ ወራታት ጋብሆት ወሳረዮት አምራድ፣ ዛሂረት መትጸባጥ እብ ሕማም ጥጋዕ ዲብ ሰነት 2020 ምስለ ቀደሜሀ ለዐለት ሰነት 2019 ዲብ ትትመጣወር እብ 76 ምእታይት ክምሰል ነቅሰ ትሸርሐ። መስኡል ለመርከዝ ዓፍየት ለሀላ ሴድያይ ነርስ ኪዳነ መሓሪ እግል ኤሪና እተ ሀበየ ሐብሬ፣ ለባካት እብ ብዝሒ መላርየት ሰበት ትትረአ ዲቡ፣ ዲብ ሰነት 2019 መላርየት ለሐመው 170 ነፈር ክምሰል ዐለው፣ ደዓም ላኪን ለዕልብ ዲብ 26 ክምሰል ትከረ አፍሀመ። እሊ ህዬ ፍገሪት ናይለ መላርየት እግል ትብዴ ለገብአ ወዝዖት ላሙስያት ዲብ ኩሎም ስካን፣ ረሽረሾት አስማም አብደዮት ጫጮት፣ ዳፈኖት መሳክብ ወአካናት መትፋራይ ጫጮት ወዐቂብ ነዳፈት ቀነብያት ለአሸምል ጸገም ምን ገብአ ክምሰልቱ ዲብ ሸርሕ፣ አዜመ አሽቃል ጋብሆት መላርየት እብ ለሔሰ መትነዛም እግል ለአተላሌ ክምሰልቱ ሐበረ። በርናምጅ መንገፎ እማት ወእግሩዝ እበ ከስስ ህዬ፣ ሴድያይ ነርስ ክዳኔ፣ እብ ፈድለ ዲብ ስካን ለገብአ ተዕቢኣት፣ ለክዳማት ዲብ ቀበት ሰለስ ሰነት እብ 5 ምእታይት ክምሰል ዐበ፣ ናይለ ዲብ መራክዝ ዓፍየት ለአወልደ ወላድያት ዕልብ ህዬ እብ 200 ምእታይት ክምሰል ዜደ ዲብ ለሐብር፣ ፍድኢት አጀኒትመ ዲብ 89 ምእታይት ውቅልት ክምሰል ህሌት አከደ። መትነፈዐት ለመርከዝ ዓፍየት እብ ጀሀቶም፣ እት መራክዝ ዓፍየት ለአወልደ እማት ዕልበን ዘይድ ለሀላ፣ ፍገሪት ናይላ እብ ሰብ መቅደረት ዓፍየት ልትሀየብ ለጸንሐ ተዕቢኣት ክምሰልቱ ዲብ ሸርሖ፣ ለመርከዝ ዓፍየት እግል ልዕቤ ወንቁሳቱ እግል ልትመም እግሉ ትፋነው። መርከዝ ዓፍየት ረብሮብያ እግል ስካን ዳሕያት ረብሮብያ፣ ዐረብቶ፣ መሕፊድ ወገሌ ደገጊት እዳረት ደዋይሕ ማልካ ወመሓዝ ሐዳስ ክድመት ለህይብ። ሐረስቶት እምሀሚመ እት ሐርስ እግል ልሰርገሎ ሰዳይት ማሽኔሪ ጠልበው። አዜማ ተቅሪር ብና ምን መንሱር ዑስማን። ዲብ ምዴርየት ቅሮራ፣ ሐረስቶት እዳረት ደዋይሕ ማህሚሜ፣ እብ መሓዝ መልዔት ለልትደረ ወሓይዝ ድቁብ፣ ዲብ ብንየት ተሕትየት ሐርሶም እብ ለአጅረያ መደረት፣ ዕጡል ለጸንሐ ርሒብ አራዲ ክም በዲሩ እግል ለአቅብል ወእተዮም እግል ለአበርክቶ ለወድዉ አሽቃል ደማነት እግል ልርከብ፣ ሰዳይት ማሽነሪ እግል ልግበእ እግሎም ጠልበው። ለሐረስቶት እግል ኤሪናት ለሀበው ረአይ፣ እት ክል ሳምን ወድዋ ለህለው ፊራሮ ሕፍዘት ማይ ወትርበት እብ ሰዳይት ማሽነሪ ለሔሰት ፍገሪት ክም ትትረከብ ምና አኪደት ክም ቦም እት ሸርሖ፣ መቅደረቶም እንደ ነዘመው ወድዉ ለህለው አሽቃል ነሐር ደማነት እግል ልርከብ ሕስር ውቁል እግል ልትሀየቦም ፋነው። ዝያድ 8000 ሄክታር ለገብእ አርዶም እብ ዋጅብ እግል ልስቴ፣ ናይ 300 ምትር ዐግም ክም ለአትሐዝዩ ለሐበረው ሄበት ረአይ፣ ሰዳየት ሕኩመት ክም ተአትሐዝዮም ሸርሐው። ሙዲር ምዴርየት ቅሮራ አሰይድ እድሪስ ዐሊ እብ ጀህቱ፣ ርዙቅ ጽበጥ ማይ ወትርበት ርሽደት ለቡ አራዲ ሐርስ መልዔት፣ እግል ሐረስቶት ድዋራት እማህሚሜ፣ አፍዐበት፣ ናቅፋ ወቅሮራ እግል ክል ምኖም ኦሮት ሄክታር ሐቆ ለትወዘዐ፣ ብዝሓም ምነ አርድ ለነስአው ግረሆም እብ ዋጅብ እግል ልሕሮሱ ወልዕቆቡ ክም ኢቀድረው እንደ ወደሐ፣ እሊ ሐል እግል ልርከብ ወእተይ እግል ሊዚድ ልትከደም ክም ሀላ እት ለሐብር፣ ሰዳይት ማሽነሪ አካነ ዐባይ ክምታ ወደሐ። መስኡል መክተብ ሐርስ ዲብለ ምዴርየት አሰይድ አድም ሳልሕ ህዬ፣ ሐረስቶት እብ ቅድረቶም ወድዉ ለህለው አሽቃል፣ 250 ምትር ሪም ወ6 ምትር ስምጥ ለቡ ዐግም እብ ጨበል ምንመ ሸቀው፣ ክሉ እንደ ኢልታመም ዝላም ስሕል ሰበት አስተብዴት፣ ለግረህ ክሉ ገጽ ሕድ ሰበት ኢሰታ እግል ልትሐረስ ክም ኢቀድራ ዲብ ለሐብር፣ ለትደመረት ብንየት ተሕትየት ለትሰነ እቡ በሰር እግል ልትሐዜ ትላካ። እት ሙዲርየት ገልዓሎ ስካን እዳረት ደዋይሕ ኢንገል ዐዳይቶ ድሕል ወኢንገል ዔላ ምን ክፍለት ወርሕ ዲሰምበር ሰነት 2020 እት ሕፍዘት ማይ ወትርበት፣ አስነዮት ጽርግያ፣ ካረሮት መዳንን ወሽቅየት ራህያታት ለረከዘት ፊራሮ ዐማር ከድሞ ህለው። መስኡሊን ዳሕያት እግል ኤሪናታ ለሀበዋ ሐብሬ፣ ለሽቅል ሐድ 2000 ሸዐብ ለልትከሰኦ ዲቡ ክምሰል ጸንሐ ወሰኒ ለሄርር ክም ሀላመ ሸርሐው። እት ክል ሰነት ዲብ ግራህ አድብር ወአወድግ ልትሸቀ ለጸንሐ አክረት ዲብ ሕፍዘት ማይ ወትርበት ፍገሪት ሰኔት ክምሰል ትረከበት ምኑ ለወደሐው መስኡሊን ዳሕያት፣ እብ ለትወቀላ እግል ልትሸቀ ዲቡ ክምሰል ትናየተው ሐበረው። እታ ሽቅል ክሰኣም ለህለው እብ ጀህቶም፣ ቀደም እለ ለወደው ካረሮት መዳንን ራህያታት እብ ለብዕ እግል ኢልትሼሸ ወመደት ረያም ክድመት ክም ሀበዮም እንደ ሸርሐው፣ እብ ፍንቱይ ዲብ አድብር ለገብእ አሽቃል ሕፍዘት ማይ ወትርበት ጠላለት እንደ ጸብጠ፣ እት ገማል ዕጨይ ወሰዓር ሰበት ነፍዓዮም እብ ትሉሉይ ክምሰል ሸቁ ዲቡ አከደው። ሓይሳም መተቅብለትና ሐቆላ መትዓደይቴ አክባር ካርጅ። እት ዮም 13 ወ14 ፌብራይር ዲብ እትጃህ ግብለት ምውዳቅ ጸሓይ ናይጄርያ ዲብ በህሌት መዲነት ኢባዳን እብ ለቀንጻ ነዓር ቀባይል ምን ልውሕድ 10 ነፈር ክምሰል ትቀተለው ወብዕዳም ብዝሓም ክምሰል ተሓከረው ትሸርሐ። እት ፍንጌለ ጅሩሓም እብ ክቡድ ለተአዘው ሰበት ህለው ዕልብ ማይታም እግል ሊዚድ ክም ቀድር ሰብ ሰልጠት ዓፍየትመ ጌማሞም ለህይቦ። እሊ ዲብ ዐዳጋ ለጀረ በእስ እት ፍንጌ ሽባን ቀባይል ሀውሳ ወዩሩባ ክምሰል ቀንጻ እብ ዕንታቶም ለረአው ማልሸዶ። ርኢስ መሐመዱ ቡሓሪ እት ዮም 14 ፌብርዋሪ እተ ለሀበዩ ሸሬሕ፣ ክሎም ጀሀት ናይ ሐዚ ሰበብ ከጥዋት ምኑ እግል ልትጀመሎ ዲብ ለሐዝር፣ ሜርሐት ደያናት ወቀባይል እሊ ለመስል ነዓር ለለህርሱ ሐሽምት እግል ልትባጠሮ ትፋነ። ዲብ ናይጄርያ ኢመፋሀመት ቀባይል ለአሳሱ ፈንጨጋር፣ ከሳር አዳም ወመምተለካት ለአጀረ ለሀላ፣ አዜ ሰልፉ ከም ኢኮን ለለአክድ ተቃሪር፣ ብዝሓም ምዋጥኒን ለደውለት እብ ሰበብ ክእነ ለትመሰል ኢመስኩበት ምን መሳክቦም ክምሰል ልትሸዕተሮ ወክምሰል ለጅኦ ለተቃሪር እብ ተውሳክ ለአፍህም። በራምጅ ኒኩሌር ለከስስ እት ሰነት 2015 ለትፈረመ እትፋቅ እቱ ለፈርመያ ድወል፣ አስክ ዮም 21 ፌብርዋሪ ፈዓልየቱ ሐቆመ ይአከደያ፣ ኢራን ምስል እድንያይት መአሰሰት መራቀበት ጣቀት ወአጽዋር ኒኩሌር ትወድያ ለጸንሐት መዓወነት ክምሰል ተአበጥር ዮም 15 ፌብርዋሪ ሐዘረት። በዐል ንሳል ውዛረት ካርጅየት ኢራን እተ ሀበዩ ሸርሕ ሰሐፊ፣ እተ እትፋቅ ለፈርመያ ድወል ፈዓልየቱ እብ ተማሙ ሐቆ ይአከደያ፣ እብ አሳስ ለእትፋቅ ገብእ ለጸንሐ ወቀይ መዓወነት ሐር እግል ለአቅብል ክምሰል ቱ ወደሐ። እዳረት ርኢስ ባይደን፣ ዲብለ እዳረት ርኢስ ትራምፕ እት ሰነት 2018 ለአንሰሐበት ምኑ እትፋቅ እግል ተአቅብል ምራድ ክምባ ምንመ ሸርሐት፣ ሰልፍ ላኪን፣ ኢራን ፈዓልየት ለእትፋቅ እግል ተአክድ ክምባ ጠልብ ምና ህሌት። እብ ጀሀት ብዕደት፣ ሕኩመት ኢራን ዲብ ደውለታ ጋብእ ለሀለ ሐዝር ወመታክል እብ ተማሙ አስክ ማ ኢትረፈዐ ምና፣ እበ እትፋቅ ክምሰል ኢትትቀየድ እትምርት ህሌት። ለሐዝር ወመሕለኪት፣ ሕኩመት ኢራን ጠለባት አሜሪካ እግል ትጠይዕ ለጀብር ክምሰልቱ ለሸርሖ መሐልሊን ሲያሰት፣ ሕኩመት ኢራን ትተበዕ ለህሌት ገበይ ላኪን ሻክፈት ክምሰል ኢኮን ለሐብሮ። ሕኩመት ትርክ ዲብ ቅብለት ዒራቅ እብለ ትወዲ ለህሌት ዐመልያት፣ ምን ልውሕዱ 50 ነፈር ስሉሓም ሕዝብ ሸቃላ ኩርዲስታን በህለት PKK ክምሰል ቀትለት ሐበረት። ዲብለ እብ ጥያራት ለተለ ዐመልያት ርሒብ፣ አስክለ ዕልቦም ለኢደላ ብዝሓም ምን ለሙሰለሒን ክምሰል ጃርሐው ወከሳር ብዝሐት እት መምተለካቶም ክምሰል ጀሬት ለዴሽ ሻርሕ ሀላ። ምናተ ለከሳይር እበ ከስስ እብ ጀህት ለሙሰለሒን አስክለ ለተሄበ ሸርሕ ይሀላኒ። እሊ ግና ዲብ እንቱ፣ ዲብለ ዐመልየት ምን ልውሕድ 15 ሰብ ሰላም ክምሰል ትቀትለው ወለዐመልያት ተአተላሌ ሰበት ህሌት፣ ለከሳር አዳም እግል ቲዚድ ክምሰል ቀድር ቅያደት ሕኩመት ትርክ ለሐብሮ። ትርክ ዲብ ቅብለታይ ዒራቅ ዕስኩራም ለህለው ሙሰለሒን ሕዝብ ሸቃለ ኩርዲስታን ህጁም ትወዴ ለህሌት እሊ ናይ ሰልፋ ክምሰል ኢኮን ልትአመር። ምን ሰነት 1984 እት ፍንጌ ዴሽ ትርክ ወሙሰለሒን አክራድ ገብእ ለጸንሐ ነዓር ዝያድ 4000 ነፈር ክምሰል ፈነው ዲቡ ወሳይቅ ለአክድ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።